ཚང་མ་ལ་ཇུ་ལེ། ཏེ་ནེ་དེ་རིང་རི་ཡ་ལི་ཊི་དང་དངོས་པོའི་སྒྲིག་རིམ་མི་ཏེ་ནེ་ཁག་16་གི་ནང་ཁོང་ང་ཞེ་སྐྱོད་ཞུས་ཏེ་ཡོད། ཨ་མ་དབྱངས་ཅན་སྒྲོལ་མ་ལེ་ཡ། ཏེ་ནེ་ཁོང་ང་ཏང་ལ་དྭགས་ལ་མི་མང་ཚང་མ་ཏེ་ནེ་ཨ་མ་ཅོ་ཅོ་མི་ཀ་ངོ་ན་མཛད་ད་ནོག། ཏེ་ནེ་ཚང་མ་སང་གོ་མ་ཨ་མ་ལེ་ཏེ་ནེ་དེ་རིང་སྒྲིག་རིམ་ལ་སྐྱོད་ཅེས་ལ་ང་ཡི་དགའ་བསུ་ཞུ་ཇུ་ལེ། ཇུ་ལེ། ཚང་མའི་སང་གོ་མ་ཨ་མ་ལེ་ཏེ་ནེ་ང་ཏང་མི་མང་སྒོ་ལ་ཉེ་རང་ཆུང་དུས་སི་མི་ཚེ་ཀོག་ཞིག་ཡོད་པིན་ཏེ་བོའི་སྐོར་ལ་ཙ་པིག་ཞིག་མོལ་ན་ལེ། ཀ་ས་ཇུ་ལེ། ད་ཆུང་དུས་ལ་ཉེ་རང་ང་མ་ནེ་ཨ་ཟུག་ངའི་ཁམས་པ་བོ་མ་ནེ་ཨ་རུ་ཡོད་ལེ་ཡུལ་སྟོང་ཟེར་ས་སྐྱེས་པིན་ལེ། ཏེ་ནེ་ཆུང་དུས་ལ་ང་རང་མ་ནེ་ཨིན་ན་ཟུག་ཨ་ཟུག་ཞིག་གྲྭ་པ་ལག་ཅན་ཅིག་ཨ་ཟུག་ཞིག་ཡོད་པིན་ལེ། ཏེ་ཆུང་དུས་ཟ་ནེ་ད་ང་ཡ་ཏེ་ཟ་ནེ་ཡོན་ཏན་མེད་ཅེས་པའི་དག་ས་མ་ནེ་ཟ་ཞིག་ཨ་ཟུག་ཚོར་ར་རག་སྐྱོར་མོ་ཚོར་ར་རག་ལེ། ཡོན་ཏན་ཏེ་ཟ་ནེ་མ་ནེ་བུ་མོ་ཡོན་ཏན་ཅིག་མ་ནེ་ཏང་ཅི་མན་ད་ལེ། ཡོན་ཏན་མེད་དེ་ཏེ་མ་ནེ་སྐྱོར་མོ་ཡི་ཙོགས་ཤིག་ཚོར་ར་རག་ལེ། ཏེ་ཡོན་ཏན་ཅིག་ཙ་པིག་ཡོད་དེ་ནེ་ད་ང་མ་ནེ་ཡང་རྒྱལ་ལ་ཉེ་རང་ཁ་རྩི་ཅོག་ཚང་མའི་ནང་ཞབས་ཕྱི་རྒྱལ་ལ་ཞུ་ཉན་ཅེས་རག་པ། ཏེ་ཨིན་ནའང་ང་མང་ཆེ་ཏེ་རྩི་ཅོག་གི་ནང་ང་མི་ཚེ་བོ་བུད་ཅོ་ཅོ་ལེ། ཀ་ས་ཇུ། ཨ་མ་ལེ་ཏེ་ནེ་ང་ཏང་ལ་དྭགས་སི་སྲིད་དི་ནང་ཁོ་ག་མ་ཁག་ཆེན་མོ་ཞིག་ནེ་ན་མཛད་དེ་ནོག། ལོ་16་ཅིག་ནེ་ཕར་ལ་ཉེ་རང་ཏེ་ནེ་ཀོང་གྲེས་པར་ཊི་ནང་ཇོ་ཨིན་ཅོ་མཛད་ཀྱག་ཧ་ལ་ལེ། ཨིན་ནའང་ཏེ་ནེ་ང་ཏང་ལ་དྭགས་ལ་སྔན་ལ་ཏེ་ནེ་ང་ཏང་ཨེ་ཇི་ཊེ་ཤན་མང་པོ་ཞིག་སྐྱོད་ཀྱག། ཏེ་བས་ན་ང་ཏང་ST་ཨིན་ཅིག་ཧིལ་ཀའུན་སིལ་ཨིན་ཅིག་ཡང་ང་ཏང་UT་ཕི་ཡ་ཌི་མཱནཌ་བོར་ཟེར་ནེ། ཀ་བས་ན་མི་མང་སྒོ་ལ་ཏེ་ནེ་ཏེ་ཟེར་ནེ་བུ་ཚ་བོ་ནེ་ཀོག་ཞིག་ཁག་ཅིག་ཡོད་པིན་ཏེ་བོ་ཚང་མ་རྒྱུས་ཤིག་འདུག་ག་ལ་ལེ། ཨིན་ནའང་ཏེ་ནེ་ཚོར་ཅེས་ལ་ཏེ་ནེ་བུ་མོ་བོ་ནེ་ཁག་མ་ཆེན་མོ་ཞིག་ཡོད་ཀྱག་ཞུ་རུག། ཀ་བས་ན་ཨ་མ་ལེ་རང་ཏེ་ནེ་ཚང་མ་གོ་མ་བཞུགས་ཏེ་ནོག། ཨིན་ན་ཨེ་ཇི་ཊེ་ཤན་གོ་ནེ་ན་ང་ཏང་མི་མང་སྒོ་ལ་ཏེ་བོའི་སྐོར་ལ་ཙ་པིག་ཞིག་མོལ་ན་བུ་མོ་བོ་ནེ་ཁག་པོ་ཏེ་ནེ་ང་ཏང་ཨེ་ཇི་ཊེ་ཤན་ཟེར་ནེ་ཙམ་ཅིག་ཡོད་པིན་ཏེ་ནེ་ཨ་མ་ལེ་བོ་ལ་ཀ་ཟུག་ཀ་ཟུག་སྐལ་ལ་ཞིག་ཐོང་ལེ། ཏེ་ནེ་ཨེ་ཇི་ཊེ་ཤན་ཟ་ནེ་ཏེ་བུ་མོ་ནེ་མང་ཆེ་ཁག་ནེ་ན་མཛད་དེ་ནོག་ཡ་ལེ། མ་ནེ་རྒྱལ་ལ་ཅོས་ཏེ་ནེ་ན་མཛད་དེ་ནོག། ཨིན་ནའང་བུ་མོ་ནེ་སྐོར་བོ་ཞིག་དག་ས་མ་ནེ་སུ་ཡང་མོལ་ལ་མི་རུག་པ་ཕྱག་ལས་ཅོས་ཁན་བོ་ཡ་ལེ། བུ་མོ་ཉེ་རང་ལ་སུ་མ་ནེ་ཧྲན་ཏེ་ཅོས་ཏེ་ནོག། ཏེ་ཟ་ནེ་བུ་མོ་ཉེ་རང་ལེ་ང་ཏང་ནང་པའི་ཚོགས་འདུ་སི་ནང་ཨེ་ཇི་ཊེ་ཤན་ཟ་ནེ་བུ་མོ་མ་མང་པོ་བུ་མོ་ཡོད་དེ་ནོག་ལེ། ཏེ་སང་ང་ལ་ང་ནང་ཙོགས་སི་ཉེ་རང་བུ་མོ་ཨ་ཟུག་ཏེ་ཨ་ཟུག་ཅིག་ཙོགས་ཤིག་ད་འུ་སྐྱོང་ཟེར་ས་ཙོགས་ཤིག་ཏུག་ཤིག་ཙོགས་ཤིག་ང་ཚང་མ་ལོག་སྟེ་ཏེ་ན་སྐལ་ལེ། ཅི་ཞུ་ན་ཏེ་ན་ང་ཏང་ཚོགས་འདུ་སང་ཨི་བོ་མན་པ་ང་ལའང་ཡང་སྐལ་ལ་མ་མང་པོ་ཉེ་རང་ལེ་ཡོངས་ཏེ་ནོག་ལེ། ཡང་ཨ་ཟུག་གོ་ཏེ་ཟ་ནེ་ཏེ་ནེ་ང་ཡ་བུ་མོ་ཚང་མ་འཛོམས་ཏེ་ཏེ་ནེ་ང་པར་ཊི་ཏེན་ཙོགས་ཤིག་ཏེ་ཤིག་འུ་སྐྱོང་ཙོགས་ཤིག་སྐལ་ལེ། ཏེ་སྟིང་ནེ་ཏེ་ནེ་ལོ་གཉིས་གསུམ་ཅིག་གི་སྟིང་ནེ་ཏེ་ནེ་ཨ་ཟུག་ཨེ་ཇི་ཊེ་ཤན་བོ་སོང་ལེ། ཏེ་ཨེ་ཇི་ཊེ་ཤན་བོ་ཆ་ཟ་ནེ་ཀ་ཐུག་སང་སྐུ་མདུན་ནེ་འུ་སྐྱོང་ང་ན་སོང་སྟེ་ནོག་ཡ་ལེ། ཏེ་ཟ་ནེ་ཏེ་ནེ་བུ་ཚ་ཕྱག་ལས་མཛད་ཁན་མ་མང་པོ་པིན། ཨིན་ནའང་བུ་མོ་ནེ་མ་ཧྲན་ཏེ་ཉེ་རང་ཏེ་ནང་ཕྱག་ལས་མཛད་དེ་ནོག་ལེ། མཚན་ནེ་གཉིད་མེད་ཉི་མའི་ཟས་མེད་ཉེ་རང་ལེ། ཧྲན་ཏེ་བུ་མོ་ནེ་ལས་ཅོས་ཏེ་ནོག་ལེ། བུ་མོ་ཚང་མ་ཏེ་ཨིན་ན་ཉེ་ཀོ་རིག་འོན་ད་ཟ་ཞིག་མ་ང་རིག་བིང་སྟེ་ནོག། ཏེ་མན་ན་ཉེ་རང་མ་ནེ་ས་ཅང་ཏང་ནེ་ཏང་སྟེ་མ་ནེ་ཟུག་ཚུགས་པ་ལ་ཕོ་ཏོག་ལ་ལོག་ཚུགས་པ་ལ་བུ་མོ་ཚང་མ་ཏེ་རྒྱལ་ལ་ལས་ཅོས་ཏེ་ནོག། རང་རང་རྒྱ་གི་ཀ་ཇུ་ལུ་ཅོ་ན་རྒྱལ་ས་ཅོ་ན་རང་རང་ཡུལ་ལ་ཇུ་ལུ་རྒྱལ་ས་མ་མང་པོ་ཅོས་ཀ་ནོག་ལེ། ཏེ་ལེ་བས་ན་མང་ཆེ་ཤར་བོ་སོང་པ་སང་ཏེ་ནེ་མང་ཆེ་ད་བོ་ཅོས་ཏེ་ནོག་ལེ། ཏེ་ཟ་ནེ་ཨེ་ཇི་ཊེ་ཤན་ཟ་ནེ་ཇུ་ལུ་རྒྱལ་ས་མ་མང་པོ་ཅོས་ཀ་ནོག། ཏེ་བོ་མན་པ་ཏེ་ནེ་ཉེ་རང་དྷར་ན་ཏང་གོ་ཤེས་ན་ཀ་ཉེ་རང་ལེ་དག་ས་བཱས་ཊེན་རྙིང་པ་ཨིན་ནོག་པ་ལེ། མ་ནེ་ཚེ་ལིང་ཏེ་ཀ་མ་ནེ་ཚང་མ་ཡུལ་ཁག་ཏང་སོང་ནེ་ཁྱོངས་ཏེ་དྷར་ན་མ་མང་པོ་དྷར་ན་ཏང་སྐ་ནོག་ལེ། ཏེ་ཟ་ནང་བུ་མོ་ནེ་ཁག་རྒྱལ་ལེན་ཏེ་ནོག་ཡ། ཏེ་ནེ་ཏེ་བོ་མན་པ་བུ་མོ་ནེ་མ་ནེ་ཁག་མ་རྒྱལ་ལེན་ཏེ་ནོག། ཨེ་ཇི་ཊེ་ཤན་ཟ་ནེ་བར་དོ་མ་ཧྲན་ཏེ་ཐོང་ཏེ་ནོག། བུ་ཚའང་ཐོང་ཏེ་ནོག། བུ་མོའང་ཐོང་ཏེ་ནོག། ཏེ་ནེ་ཉེ་རང་བུ་མོ་ཚང་མ་ཏེ་ཇེལ་ལའང་སོང་ཀ་ནོག་ལེ། ང་ཞེ་བུ་མོ་མ་ནེ་ཇེལ་ལ་སོང་ཀ་ནེ་བུ་མོ་མ་མང་པོ་ཡོད་ལེ། ཏེ་ནེ་ང་རང་ད་ཏང་ཇེལ་ལ་ཉུང་ང་ཉུང་ང་ཞིག་མ་ནེ་མ་ལུས་ཅེས་ཟེར་ན་ཏེ་ན་ནེ་ཡང་བུ་ཏེ་ཡང་ལས་ཅོ་ལ་བུ་ཏེ་ཕིངས་ཏེ་ཁྱོངས་ཏེ་མ་ལུས་ལེ། ཨིན་ན་ང་ཞེ་ཕིང་ཡེ་ཏེ་ནེ་བུ་མོ་ཚང་མ་མ་ནེ་མེམ་བར་ཚང་མ་བུ་མོ་མ་ནེ་དྲུག་གོ་བདུན་ཉེ་རང་ལེ་ཇེལ་ལ་ཟླ་གཉིས་ཤིག་ཇེལ་ལ་ལུས་ཀ་ནོག་ལེ། ཁ་རུ་ཨ་རུ་ཅོག་ལམ་ས་ཅོག་ལམ་ས་ཇེལ་ཁ་ཨ་ཟུག་ནང་ང་ ཏེ་ན་ང་རང་ཇེལ་ལ་བཏང་སྟེ་ལུས་ཀ་ནོག། ཏེ་ནེ་ཨིན་ནའང་ཏེ་བུ་མོ་ཚང་མ་ལ་ཁར་ཇི་བར་ཇི་ང་ཏང་དཀར་སྤི་བཏང་སྟེ་ཁྱེར་བཅུག་མ་ནོག། དཀར་སྤི་ཡོད་ཟ་ནེ་ཏེ་ནེ་ཅོག་ལམ་ས་ནེ་བཏང་སྐང་ཅིག་ང་ནེ་མ་ནེ་ས་བུ་ཅོག་ལམ་ས་ཏེ་ཚང་མ་ཏེ་བུ་མོ་ཚང་མ་ཏེ་ཁོང་ན་དོན་ཏང་ལེབ་བཅུག་སྟེ་ཏེ་ནེ་ཁོང་ན་ཁར་ཇི་ཁྱེར་ཏེ་ནོག། ཏུག་བུ་མོ་ནེ་ལས་བཅོས་ཏེ་ནོག་ཅོ་ཅོ་ལེ། ཏེ་མན་པ་ཉེ་རང་ཉེ་འཁོར་རེ་ནང་ནེ་ནང་ཨེག་དམ་བིང་ཅན་ལ་ཉེ་རང་བུ་མོ་བརྒྱད་དུ་ཞིག་སྐལ་ཏེ་ཡོད་པིན། ཉེ་རང་ལི་ཀ་ནེ་སྐྱ་བོ་འོག་གསུམ་ནང་ང་ཏང་རྡོ་ཐུག་ཟེར་ར་ནོག་ལེ། ཏེ་ནེ་མར་པག་ཟེར་ནོག། འོ་ཏེ་ཀ་ནེ་བུ་མོ་མ་ནེ་ཉེ་འཁོར་ཨེག་དམ་བིང་ཅན་ལ་ཅི་ཟེར་ན་ཨ་ཟུག་དཀར་སྤི་བཏང་ནོག་པ་ལེ། ད་པ་ཡི་སོ་ཅོ་ལྟ་རེ་བཏང་པ་ཏེ་བོ་བཏང་ན་ཨེག་དམ་བིང་ཅན་ལ་ཉེ་རང་བུ་མོ་འོ་ཏེ་ཚང་ཀོ་ཡོད་ཏེ། ཀ་རུ་ཆ་ནང་ཁོང་ཙ་པིག་ཞིག་མ་ནེ་ཁོ་རང་མི་ནེ་ 10 15 ཞིག་གི་དཀར་སྤི་ལོད་ནང་ཁོང་ཚང་མ་ཏེ་ཡ་ལ་ལས་ཅོ་བིང་ཡོད་པིན་ལེ། ཏེ་ཟེར་ནེ་ཨ་མ་ལེ་ཏེ་ནེ་ང་ཏང་ཨི་ཨེ་ཇི་ཊེ་ཤན་ཟེར་ནེ་ཏེ་ནེ་བུ་མོ་མ་མང་པོ་ཞིག་ཅོག་ལམ་ས་ལེ་ཇེལ་ལ་ཁྱེར་ཏེ་ཏེ་ནེ་བེར་ཀ་ཕོག་ཀྱག་ཞུ་ག་ལ་ལེ། ཀོག་ཤི་མོ་ལེ་ན་ཨ་མ་ལེ་ཏེ་སྐོར་ལ་ཙ་པིག་མོལ་ན་ལེ། ཏེ་ཟ་ནེ་ཏེ་ནེ་བེར་ཀ་བོ་ཨི་ཟུག་ག་ཕོག་ཀ་ནོག་ལེ། མ་ཧྲན་ཏེ་བེར་ཀ་ཕོག་ཀ་ནོག། བུ་མོ་ཚང་མ་ཨི་ཙམ་ཞིག་གི་ཉེ་རང་གཅིག་སྒྲིལ་ནང་ཨི་ཙམ་ཞིག་གི་ཉེ་རང་ང་ལེ་སྤོབས་པ་ནང་ཨ་ཟུག་ཡོད་པིན་ལེ། ཏེ་ནེ་ཕིའང་ནེ་བུ་མོ་ཚང་མ་ཇེལ་ལ་ཁྱོང་བ་ནང་ཉམ་པོ་སྤི་ཏུག་གི་ང་ཡེ་བུ་མོ་མེམ་བར་ཚང་མ་སྤི་ཏུག་གི་ཨ་མ་ཚང་མ་ཉེ་རང་ང་ལེ་ཀོ་ག་ལ་སོང་ཀག་ལོ་མར་ཀ་ལ་ག། ཀོ་བ་ལ་མར་ཀ་ལ་ག་སོང་ཀག། ད་ཨིན་ནའང་ཁོང་ཀ་ནེ་ག་རི་གསུམ་བཞི་ནེ་རྒྱངས་ཏེ་པུ་ལིས་ཡོད་དེ་པོག་སྡིག་པར་ཁོང་ཀ་ནེ་བེར་རྡུང་ཀུར་རྡུང་ཕོག་ཀ་ནོག་ལེ། དག་ས་སྤི་ཏུག་ནེ་བུ་མོ་ཅིག་ཅིག་གི་ང་ཡང་ན་ནེ་གྲོང་མིན་བ་ནང་ཁོང་ནེ་མཚན་བོ་མིང་བོ་ང་བཞེད་དེ་མེ་རག་ལེ། མགོ་ཕོག་སྟེ་མ་ནེ་ནམ་ཐུག་ན་ཨ་མ་ལེ་ང་ཟེར་ན་མགོ་ཁོ་རང་མེ་བཏང་དགོས་ཀ་ནོག། མ་ཧྲན་ཏེ་ལེ་བདེན་པ་ལེ། མགོ་མ་ཧྲན་ཏེ་ཕོག་སྟེ་ཉེ་རང་ཡོད་ལེ། སྤི་ཏུག་ནེ་སྤི་ཏུག་བུ་མོ་ཚང་མ་བེར་རྡུང་ཀུར་རྡུང་ཕོག་ཀ་ནོག་ཧྲན་ཏེ་ལེ། ཏེ་ནེ་ཏེ་ཟེར་ནེ་ཏེ་ནེ་ང་ཏང་མ་སྐལ་ལ་ཐོང་སྟེ་སྟིང་ནེ་ཏེ་ནེ་ང་ཏང་ད་ UT ཌི་མཱནྜ་བོ་དག་ས་ང་ཏང་ UT ཐོབ་པ་མཛད་དོང་ལེ། ཨ་མ་ལེ་ཀོག་ཤི་མོ་ལེན་ཏེ་ UT ཀོག་ཤིག་གཟིགས་འདུག་ཨ་མ་ལེ་རང་ལེ། ཏེ་སྐལ་ལ་བར་དོ་ཁུར་ཁན་གུན་བུ་ཚང་ན་ད་ཙ་པིག་ཞིག་སྐལ་ལ་བར་དོ་ཁུར་མ་ཁུར་རྒྱལ་ལ་ཉེ་རང་ལེ་ཨ་ཟུག་ཐོབ་སྟེ་ནོག་ཡ་ལེ། བུ་མོ་སྡིག་པ་རུ་གུན་ན་སྐལ་ལ་བར་དོ་ཐོང་ཁན་ཚང་མ་ལ་ད་མ་ནེ་ཨ་ཟུག་ཅི་ཏོང་ཞིག་ཐོབ་ཅེས་ཤིག་ད་ཡང་མ་ནེ་ལས་ན་ཅི་ཏོང་ཏེ་ཀ་མ་ནེ་ཨ་ཟུག་མེམ་བར་ཅི་ཏོང་ཡང་ཅི་ཏོང་ཐོབ་ཅེས་ཚང་མ་བོ་རང་ལེ། མིང་བོ་ཁོ་རང་ཁོང་ནེ་ཀ་རུ་མ་ནེ་ཅི་ཞིག་གི་ཀ་རུ་མ་ནེ་ལིག་ཅར་ཞིག་ཅོ་ནང་བུ་མོའི་མིང་བོ་མ་ནེ་ཁུར་ར་མི་རུག་ལེ། ཉམ་པོ་ཡོད་ཁན་གུན་ནང་ཁུར་ར་མི་རུག་པ་ལེ། ང་ཏང་བདེན་པ་ལེ་མང་ཆེ་ཏང་ང་ཏང་ཉེ་རང་ UT ཨ་ཟུག་ཧིལ་ཀོང་སིལ་ལེ་བཞུགས་ཏེ་ཡོད་ཁན་དག་ས་ཉེ་རང་ཨ་ཟུག་ཚང་མ་དེ་ད་མིང་ཁུར་ཅེས་སེ་ནོག་པ་ལེ། ཏེ་བོ་མན་པ་ནང་པའི་ཚོགས་འདུ་སེ་ནང་ནང་ཉེ་རང་ལེ་ཡང་ཅི་ཞིག་ཡང་མ་ནེ་ཁོང་ཡང་ལིག་ཅར་མཛད་ནང་བུ་མོའི་མིང་མ་ནེ་ཁུར་ར་མི་རུག་ལེ། མ་གན་ཏེ་ཟ་ནེ་བུ་མོའི་ལས་ཅོ་ཙོགས་ཤིག་ཏེ་ནེ་ཏེ་ཙམ་ཞིག་བུ་ཚང་མ་ཅོ་འགྲོ་ལེ། ཡུལ་གུན་ནི་རྒྱལ་ལ་ཅོས་ཏེ་ནོག། ཆུང་ངུ་གཞོན་ནུ་གུན་ནི་བུ་མོ་ནི་མ་ཧྲན་ཏེ་རྒྱལ་ལ་ལས་ཅོས་ཏེ་ནོག་ལེ། བུ་མོ་དང་དེ་རིང་ང་སྤུངས་པ་ཚང་མ་ལ་བེར་ཀ་ཕོག་སྟེ་ཉེ་རང་ལེ་མ་ནེ་ཁོ་རང་ཨི་ཟུག་ག་མུན་ཏེ་ཡང་ལུས་པིན་ལེ། ཏེ་ཟུག་བེའོ་ཆ་ཆ་བེར་ཀ་བཏང་སྟེ་སྡིག་པ་རེ་དག་ས་ཉེ་རང་ལེ་མ་ནེ་ཨི་ཨ་ཟུག་ག་ཁོ་མ་ནེ་རོ་སྟོད་གུན་ན་ན་ནིང་ཉེ་རང་མ་ནེ་གཞོན་ནུ་གུན་ནི་གུན་པ་རུ་བཏང་གོ་ལེ། ང་ཏང་དག་ས་ད་ཁོ་ཧོ་ཊལ་ལི་ཀུ་ཟོམ་ཟེར་རེ་ནང་ཡོད་པ་ལེ། དག་ས་ཁོ་ཀང་རེ་སེ་ན་ཡོད་དེ་ནོག་ལེ། ཁོ་ཅི་ཟེར་ནོག་ཁོ་ངན་ནི་ཕར་ལ་ཀང་རེ་ལ་ཡོད་པ་སང་། ཏེ་ཟ་ནེ་ཏེ་ནེ་ང་ཏང་ནང་པའི་ཚོགས་འདུ་སྤོ་ནང་པའི་ཨ་ཟུག་ཞིག་ཟེར་ཏེ་ཁོ་ལས་ཅོ་ཡོང་སྟེ་ནོག། ཏེ་ཙམ་བུ་མོ་ཚང་མ་ལའང་བེར་ཀ་ཕོག་སྟེ་ནོག། ཀ་ས། ཤོད་ལེ། ཨ་མ་ལེ་ཏེ་ཟེར་ནེ་ཏེ་ནེ་བུ་མོ་ནེ་ཁག་མ་མང་པོ་རག་ལ་ཨིན་ནའང་དག་ས་ང་ཏང་རང་སྐྱོང་ཚོགས་པའི་ནང་ཁོ་དེ་རིང་ཚོགས་པ་ང་ཏང་བདམས་ཏེ་སྐྱོད་ཁན་ནི་བུ་མོའི་སྤྱི་འཐུས་ཤིག་མ་ནེ་མ་སྐྱོད་དོ་ག་ལ་ལེ། ཉམ་པོ་ཏེ་ནེ་བུ་མོ་ལ་ཀ་ཟོ་ཅིག་ང་ཏང་ཧིལ་ཀའུན་སིལ་ལི་ནང་ཁོ་བ་ཏེ་ནེ་སིཊ་ཅིག་དགོས་ཤེས་ཡོད་ཁོ་ན་ཞིག་དགོས་ཤེས་ཡོད་ཏེའང་མི་རུག་ག་ལ་ལེ། ཨ་མ་ལེ་ཀོག་ཤི་མོ་ལེན་ལེ་ཡུ་ཡོང་དགོས་ཤེས་ཙམ་ཅིག་ཁག་ཅན་ནི་ནོག་ལེ། ཏེ་བོ་ཏེ་མ་ནེ་ཡོང་དགོས་ཤེས་ནོག་ཅོ་ཅོ་རང་ཨ། མ་ནེ་ཁོ་རང་ཨི་ཟུག་ག་སིཊ་ཅིག་མ་ནེ་བཏང་དགོས་པ་བུ་མོ་ན་ཡོང་དགོས་པ་ལོང་ཟེར་ཏེ་ཇ་ག་ཇ་ག་ནེ་ཉེ་རང་ཁོང་ནང་མེན་ཌེ་ཅིག་བཏང་དགོས་པ་མ་དགོས་ས་ལེ། ཏེ་ཡང་ན་མེན་ཌེ་རང་བཏང་མི་རུག་ཡ་བུ་མོ་ནི་ཉེ་རང་ཏེ་ན་སོང་ཏེ་ན་གཏོང་ཨང་ཟེར་མི་རུག་པ་གཏོང་ཨང་ཟེར་དགོས་པ་ཧ་ལ་ལེ། མན་ནང་ཏེ་བོ་མན་པ་ཉེ་རང་ཧ་ལེ་གཞུང་ངི་ཕྱོགས་ནེ་བུ་མོ་ན་སིཊ་གཉིས་ཤོད་པིན་ལེ། ད་མ་ནེ་ལོ་ཁ་ཅིག་སོང་ལེ་ཏེ་སིཊ་གཉིས་པོ་ནང་ནང་སིཊ་ཅིག་ཅིག་པོ་མ་ནེ་དག་ས་མི་རུག་ལོ། ཏེ་ནང་བུ་མོ་ཅུབ་ཆ་ཏེ་འདུག་འདུག་པ་ལེ། ཅི་འདུག་ལེ་བུ་མོ་ནང་ཟེར་དགོས་དག་ས་ཚུགས་པ་བུ་མོ་ནེ་ལས་རྒྱལ་ལ་ཅོས་ཏེ་ནོག། དག་ས་བུ་མོ་སིལ་ཁན་ཀམ་ཀམ་མ་ནེ་རྒྱལ་ལ་ཡོད་དེ་ནོག། ཏེ་ཟ་ནེ་སིལ་ཁན་མེད་ཟ་ནང་ཨ་མ་ཚང་མ་ཨི་ཟུག་དྲག་པོ་ལས་ཅོས་ཏེ་ནོག་ཡ་ལེ། ཏེ་བོ་ཉེ་རང་ཏང་གོས་པ་ཏང་མིག་ལོ་བུ་ཚ་ཁོ་རང་ངོ་ནས་རོབ་ཧྲིལ་ཏེ་ནན་ཏེ་ནོག་པ་ལེ། ཀ་ས། ཏེ་ཀོག་ཞིག་རྒྱུ་མཚན་ཟིག་ཟུག་ག་མ་ལེ། ང་ཏང་ཨི་བོའི་ནང་ཁོ་ག་བུ་མོ་འོན་ཏེ་ནེ་ཧྲིལ་ཏེ་ན་མི་ཡོང་ཅེས་སི་རྒྱུ་མཚན་པོ་ཀོག་ཞིག་ཟུག་ག་མ་ལེ། ང་ལ་ང་ཏང་མོལ་ལ་ཟ་སྐེ་ལོ་16་ནེ་ཕར་ལ་མ་ལེ་ཏེ་ནེ་ང་ཏང་ཧྲིལ་ཏེ་ན་སྐྱོད་པིན་ཞུ་ས་ལ་ལེ། ཏེ་ན་ཙོགས་ལ་དག་སེ་ཏུས་སི་ནང་ཁོ་ཏེ་ནེ་བུ་མོ་འོན་ཧྲིལ་ཏེ་ན་མི་ཡོང་ཅེས་སི་རྒྱུ་མཚན་པོ་ཀོག་ཞིག་ཟིག་ཟུག་ག་མ་ལེ། བུ་འོན་ཅིག་པ་ཏ་མ་ནེ་ཁོ་རང་ང་བུ་ཚ་འོན་ནེ་ཆོག་ནེ་ཁོང་ན་ཨ་ཟུག་མེན་ཌེ་དང་མ་ཏང་ང་ནོག། ཉིས་པ་བོ་བུ་མོ་ན་རང་ཟ་ཞིག་བུ་མོ་ན་ཁྱུད་ཙ་པིག་མེད་དེ་ནོག་པ་ལེ། ཏེ་མེན་ཅི་མི་བིང་ལེ། ཁོ་མ་ནེ་མེན་ཌེ་མ་ཏང་ན་མ་ཏང་ཅི་དུག་ཨིན། ཉེ་རང་ཅ་ཡེ་ཀོང་རེས་ཨིན་ཅ་ཡེ་ཉེ་རང་ཨ་ལེ་BJP་ཨིན་ཅ་ཡེ་PDP་ལོ་ཅི་ལོ། ཏེ་ན་ཡོད་ཁན་བུ་མོ་ཚང་མ་མེན་ཌེ་མ་ནེ་མ་ཏང་ཏེ་ན་ཅི་དུག་ཨིན་ལེ། བིང་ཏེ་ང་ཏང་རང་ལང་གོ་ཤེས་སུ་ནོག་ལེ། ཁོ་རང་ང་ཏང་ང་ཟུག་ཨིན་ཌི་པེན་ཌེན་ཊ་ཟེར་མ་ལོ། ཁོ་རང་ལང་ན་ང་ཏང་རང་ལང་སྟང་ན་བུ་མོ་ཚང་མ་དེ་ཡ་ཏོ་ཅོ་ཅེས་སུ་ནོག། ད་ཟེར་ན་ནི་བུ་མོ་ཡ་ཏོ་ཅོ་མི་རུག་པ་ལེ། བུ་མོ་ལང་ན་མ་ནེ་ཡ་ཏོ་ཅོ་མི་རུག་པ་བདེན་པ་ལེ། བུ་མོ་ལངས་ཏེ་ནོག། ང་ཏང་མ་ནེ་དག་ས་རིན་ཆེན་ལྷ་མོ་ལངས་ཏེ་ནོག་ཡ་ལེ། ཁོ་ཨ་མའི་བུ་མོ་ཁྱོ་ག་ནོག། ཁོ་ལངས་ཏེ་ནོག་ཡ་ལེ། མེན་ཌེ་ཏང་སྟང་ལངས་ཏེ་ནོག། མ་གར་ངའི་སམ་མ་རག་ཁོ་མོ་བ་རིག་སམ་མ་རག། ཉེ་རང་ཁོ་མ་ཕྲང་ཅ་ཡེ་ཕྲང་ཕྲང་སང་མི་ཕྲང་ལེ་ལང་གོས་ས་ནོག། ཕྲང་ན་ཕྲང་མ་ཕྲང་ན་མ་ཕྲང་། ཁོ་ཙོགས་ལ་ཉེ་རང་ལང་གོས་ས་ནོག། ཁོ་ད་མེན་ཌེ་ཏང་སྐག་ཡ་ལེ། མེན་ཌེ་ཞིག་ཏང་སྐག་མ་ཏང་ན་མ་ཏང་སྟེ་ལང་གོས་པ་ཅོ་ཅོ། དང་དེ་ནེ་སིལ་ཁན་དྲག་པོ་དྲག་པོ་དུག། སྤེ་ར་ཏང་ལ་དྲག་པོ་དྲག་པོ་དུག། ཨ་ནང་རྩི་ཅོག་ན་ནང་སོང་སྟེ་ཧྲིལ་ཏེ་ན་སོང་སྟེ་པར་ཊི་ཚང་མའི་ནང་ནེ་ཀུ་ཅོ་ཏང་ཅེས་ན་ལིག་ཅར་ཅོ་ཅེས་ན་ཅི་ཏོང་ན་དྲག་པོ་དུག་པ་ལེ། ཏེ་རང་སྐོར་བེ་ཀ་ཅི་དྲག་པོ་མི་ཡོང་། ཨོ་ལེ། ཧ་ལེ། བུ་མོ་ཕི་ལ་དྲག་པོ་ཡོང་གོས་པ་ལེ། ཉེ་རང་ང་ཡ་ཏོང་ཟེར་ཏེ་ཟེར་རང་གོས་ལེ། མ་གར་ཏང་གོས། ཏེ་མ་ཏང་ན་ལང་གོས་ལེ། ང་ཏང་ཁོ་རང་ལངས་པ་ཅི་ལེ། རང་ཐད་པ་ནོག་མི་ལང་མི་ཅུག་ཅི་མེད་ཀག། ཤོད། ཨ་མ་ལེ་ཏེ་ནེ་ང་ཏང་ནང་ཚོགས་སེ་ཏེ་ནེ་བུ་མོའི་ཡན་ལག་ཙུགས་ཀ་མཛད་ཁན་བཞུགས་སེ་ནོག་ལ་ལེ། ཀོག་ཞིག་མོལ་ལེ་ན་ཨ་མ་ལེ་ཏེ་ཟེར་ནེ་ཏེ་ནེ་བུ་མོ་ནེ་དབང་ཆ་ཡ་བུ་མོ་ནེ་སྟེ་ཊས་པོ་ཏེ་ཟེར་ནེ་ཀ་ཟུག་ཞིག་ཡོད་དེ་ནོག་ལེ། དག་སེ་ཏུས་དང་རྒྱལ་ལ་ཡོད་དེ་ནོག། ཡ་དག་ས་ང་ཏང་ཐུ་བ་ཙོགས་ཤིག་མཐོང་དོ། ཏེ་ནེ་བུ་མོའི་ཡན་ལག་ཙུགས་ཅེས་སེ་ན་ཀ་ཟུག་ཞིག་ཕྱག་ལས་མཛད་པིན། ཏེ་ནེ་དམིགས་གཞི་ཀོག་ཞིག་ཡོད་པིན་ལེ། ནང་ཚོགས་སེ་ན་བུ་མོའི་དེ་ཙུགས་སེ་ནོག་ཡ་ལེ། ཨིན་དག་ས་ཨི་ཊེ་ཤན་ས་ལོ་གསུམ་གྱི་སྔ་ལ་ཡང་ཏེ་ཟ་ནེ་ཟ་ཞིག་ཨ་ཟུག་ཞིག་སོང་ལེ་ཡ་ལེ། སྐ་ལ་ཞིག་བར་དུག་དུག་ཞིག་བིང་ཟ་ནེ་ཙུགས་སེ་ནོག། ལོ་གསུམ་བཞི་སྔ་ལ་ཙུགས་སེ་ནོག་ཡ་ལེ། ཏེ་ནང་ཚོགས་སེ་བུ་མོའི་ཨ་ཟུག་དེ་ཙུགས་ཟ་ནེ་ཏེ་ནེ་དག་ས་ཤིང་ཀ་ནེ་དག་ས་སྐུ་ཞབས་གྲོངས་ཏེ་མེད་ཀག་ནོར་བུ་བཞུགས་ཏེ་ཡོད་པིན་ཡ་ལེ། ཏེ་ནེ་དགོན་པ་ཚོགས་འདུ་སེ་དགོན་ཚོགས་སེ་ཏེ་ནེ་ཨ་ཟུག་ག་དབུ་སྐྱོང་ང་ཏེ་ནེ་སྐུ་ཐོག་སྔན་མ་སྐྱབས་རྗེ་སྟག་སྣ་རིན་པོ་ཆེ་བཞུགས་ཏེ་ཡོད་པིན། ཨོ་ལེ། ཏེ་ཟ་ནང་ཙ་པིག་ཡང་ཧེ་ལིང་ཧ་ལང་མང་པོ་སོང་པ་ཨིན་ནང་དག་ས་ནང་ཏེ་ཟ་ནེ་ཕ་རག་མ་མང་པོ་ཡོད་དེ་ནོག། ཏེ་ཟ་ནེ་བུ་མོ་ཚང་མ་གཅིག་སྒྲིལ་ཨིན་ནོག་པ་ཅོ་ཅོ་ལེ། མ་ནེ་གཅིག་སྒྲིལ་ལེ་མ་ནེ། ཏེ་ཟ་ནེ་མ་ནེ་བུ་མོ་ལྟོགས་རི་སྐོམ་རི་ཅི་བར་དོ་ཁུར་ནང་བིང་ང་ནོག་ཡ་ལེ། སུ་ཞིག་གི་ཅན་དྲའི་ནང་ཅི་ཏོང་ཞིག་ཁུར་ཏེ་ཡོད་ན་ཅན་དྲ་ལོངས་ཏེ་ལྟོགས་ཏེ་ཏེ་ནང་ནེ་རང་རང་མ་ནེ་ཡང་ཅན་དྲ་ལོངས་ཏང་ཅི་ཏོང་ཁ་ར་ཕ་ཏིང་རེ་ཁུར་ཏེ་ཏེ་བོ་ཁུར་ཏེ་ཡང་དུག་ཅན་ལོ་ལྟོགས་རི་སྐོམ་རི་ཡང་མ་ཧྲན་ཏེ་མང་པོ་མཐོང་ཡ་ལེ། ཡི་ཊེ་ཤན་ངོ་ཟ་ནེ་ཏེ་སྟིང་ནེ་ཏེ་ནེ་ཨི་ཨ་ཟུག་པའི་ཕི་ལ་ཧིལ་ཀོང་སེལ་ཕི་ལ་ཏེ་ནེ་ཡི་ཊེ་ཤན་ཙུགས་ཏེ་ནོག་ཡ་ལེ། ཏེ་ནེ་ཏེ་ཟེར་ནེ་ཨ་མ་ལེ་དག་ས་མོལ་ལ་རག་གི་ང་ཏང་བུ་མོ་ནེ་ན་གཅིག་སྒྲིལ་ཡོད་པིན་ཟེར་ཏེ་དག་སེ་ཏུས་ན་གཅིག་སྒྲིལ་བོ་ཉུང་ཅིག་ནོག་ཀོག་ཞིག་ནོག་ལེ། དག་སེ་ཏུས་ན་ཀ་ནེ་གཅིག་སྒྲིལ་ཡོང་ཅེས་ནེ་བུ་མོ་གཅིག་དང་གཅིག་གི་ཉེ་རང་ཟེར་ཟེར་སྟང་དུག་ག་ལེ་ལེ། ཏེ་བོ་ང་ཏང་དུག་གོས་ས་མ་ནོག་ཡ། པལ་ཊི་ན་ཚང་མ་དུག་ག་ནོག། ཚང་མ་བཞུགས་ས་ནོག། ཉེ་རང་རང་རང་པལ་ཊི་ལས་པོ་ཅོ་ཅེས་པོ་མ་ནེ་གཅིག་དང་གཅིག་གི་བར་ཅེས་དུག་ཅེས་པོ་ཏེ་ཟ་ནེ་ཡོང་ཅེས་མན་ལེ། གཅིག་སྒྲིལ་ཡོང་ཅེས་ཅོ་ཅོ་ཅོ། ཏེ་ཟ་ནེ་བུ་མོ་ཚང་མ་མ་ནེ་གཅིག་གཅིག་ཡོང་ཅེས་ནེ་ང་ཏང་གཅིག་དང་གཅིག་གི་བར་ཅེས་དུག་ཙོགས་མ་ནེ་ཡོང་ཅེས་མན་ཡ་ལེ། ཏེ་ང་ཏང་རང་བུ་མོ་ནེ་ཕི་གྱོང་ཅིག་ཆེན་མོ་གི་ནོག། ཏེ་བོ་བུ་མོ་ཕི་ལ་མ་གྱོང་ཆེན་མོ་ནོག་ཡ། ང་ཏང་བུ་མོ་ན་བུ་མོ་བར་ཨིན་དུག། བུ་མོ་ན་བུ་མོ་ཨ་ཟུག་ཅོས་པ་སང་ང་ཏང་བུ་མོ་ཉེ་རང་ཨ་ཟུག་ཞིག་མ་ནེ་ཡར་རྒྱས་ཤིག་མ་ཆེན་ནོག་པ་ལེ། ཏེ་ན་བོ་ཞེས་ཏེ་བུ་མོ་ན་སྲིད་མེད་པ་དུག་སེ་ནོག་ཡ་ལེ། ཨ་མ་ལེ་ང་ཏང་ང་ངོ་ནེ་ཏེ་ནེ་སྲིད་པོ་ཀ་ཟུག་ཤོད་པིན་ཏེ་བོ་གཟིགས་ཏེ་ནོག་ལ་ལེ། སྲིད་ཏེ་ནང་ང་ལོ་20་ཐལ་ཅིག་ཏེ་ནེ་ཉེ་རང་སྲིད་ཏེ་ནང་ང་ཕྱག་ལས་མཛད་ཀྱག། དག་སེ་སྲིད་ནང་ང་ནེ་སྲིད་ཏེ་ནང་ཀོག་ཞིག་ཁྱད་དུག་ལེ། དག་སེ་སྲིད་པོ་ཀོག་ཞིག་གཟིགས་དུག་ཨ་མ་ལེ། ད་དག་སེ་སྲིད་པོ་ནང་ང་ནེ་སྲིད་པོ་ནང་ཁྱད་མ་མང་པོ་དུག་ཅོ་ཅོ་ལེ། ང་ནེ་སྲིད་པོ་ནང་ཡོད་ཟ་ནེ་ལ་དྭགས་ས་ཅི་དུག། སྐ་ལ་ཅི་དུག། བར་དོ་ཅི་དུག། བབ་དུག་ག་སོ་ཡོད་ཀྱག། བུ་ལོན་ཡོད་ཀྱག་ནོག། ཉེ་རང་ང་ལེ་མ་ནེ་ཁོ་རང་ཁྲལ་འུ་ལག་ཨི་ཟུག་དཀགས་པོ་ཕི་ལ་ལས་ཅོ་ཅེས་པོ་མ་ནེ་ ཨི་ཟུག་ཡང་ཅིག་དང་ཐུག་ཟེར་རེ་ལོ་ཤས་ཆེན་མོ་ཡོང་ཅེས་མེད་ནོག། སྒྱུ་ལུས་རྒྱ་ས་དེ་ཟེར་ནང་ཅོ་ཅེན་ཡ་ལེ། ཅི་ཅོ་ཅེན་ཟེར་ན་འོ་ཡིན་ན་ཕི་ལ་ཅོ་ཅེན་ངེ་རང་མང་ཆེ་པོ་ད་ཀོང་རེ་སི་ངེ་རང་དེ་ཟ་ནེ་ཨ་ཟུག་པོ་མང་ནན་ཏེ་ནོག་ཡ། སྐ་ལ་བར་དོ་དེ་ཟ་ནེ་ཡོད་ཟ་ནེ་ཀོང་རེ་སི་ངེ་རང་སྡེ་བའི་ནང་ལས་མ་མང་པོ་བུ་མོ་ཚང་མ་ཡང་ཅོས་ཏེ་ནོག། བུ་ཚ་ཚང་མ་ཡང་ཅོས་ཏེ་ནོག། དེ་ནེ་བ་ཀུ་ལ་རིན་པོ་ཆེ་སྐུ་མདུན་ནི་དབུ་སྐྱོང་ངི་ནང་ཨ་ཅོ་བསོད་ནམས་དབང་རྒྱལ་ནང་ཨ་ཟུག་སྐུ་གཤེགས་བསོད་ནམས་དབང་རྒྱལ་ངེ་རང་ཨ་ཟུག་ན་ཅོས་ཏེ་ནོག། དེ་མ་ནེ་བ་ཀུ་ལ་རིན་པོ་ཆེ་སྐུ་མདུན་ནང་ང་ཏང་ལ་དྭགས་སི་མི་མང་སི་ཕི་ལ་ཕྱག་ལས་མཛད་ཅེས་ལ་མ་ཧྲན་ཏེ་མ་ནེ་འོ་བརྒྱལ་ཧྲན་ཏེ་བསྣམས་ཏེ་ནོག་ལེ། དང་མ་ནེ་ཞིང་ང་ཤེག་ཤེག་ཚུགས་པ་ལ་མ་ནེ་བར་དོ་བསྣམས་ཏེ་ནོག་ལེ། ཡི་ཚང་མ་བར་དོ་ཚང་མ་སྐུ་གཤེགས་དབང་རྒྱལ་ནང་བ་ཀུ་ལ་རིན་པོ་ཆེ་སྐུ་མདུན་ནི་བཀའ་དྲིན་ན་བུད་དེ་ནོག། མ་ནེ་མ་དཀགས་པོ་དཀགས་པ་ཅོ་ཅོ་དེ་ཟ་ནེ་མ་ནེ་ཨ་རུ་རང་དབང་ཐོབ་སྟེ་སྟིང་ནང་ལ་དྭགས་ལ་མ་ཧྲན་ཏེ་བར་དོ་ཡོད་ཁན་ནོག་ཡ་ལེ། ཀ་སེ། དག་ས་ཧྲིལ་པོ་ཀོག་ཟིག་ང་ལ་ང་ཏང་ལ་དྭགས་པོ་གོ་བ་བོ་ར་ར་ཁ་ལ་ལེ། དག་ས་ཧྲིལ་པོ་ཀོག་ཞིག་གཟིགས་ཟུག་མ་ལེ། ད་དག་ས་ཧྲིལ་པོ་ལྟས་ཏེ་ཁེན་ན་ཡུལ་པོ་ཞིག་གི་མ་ནེ་ལ་དྭགས་པོ་ཞིག་གོ་བ་བོ་ར་ཙོགས་ཤིག་མ་ནེ་མཐོང་མི་རུག་ལེ། ཁོང་རང་གཅིག་དང་གཅིག་ཟེར་རིན་འདུག་ཅེས་གཅིག་དང་གཅིག་ཟེར་དང་ཅེས་ཧ་དེ་ཞིག་ཙོགས་ཤིག་མཐོང་འདུག་ཡ་ལེ། ངས་མ་ནེ་བདེན་པ་ལེ་ཨ་ཟུག་མི་ཅོ། ཨི་སེ་ལ་ཤོ་ཁན་ང་ཏང་དག་ས་རྒྱལ་ལ་འདུག་ཡ་ལེ། མ་རྒྱལ་ལ་འདུག་མ་ནེ་ཧྲི་དེ་ན་ངེ་རང་ཅང་ཀོང་རེ་སི་དང་སྤར་ཏེ་ཁྱེར་ཅེས་ཤིག་མི་རུག། བི་ཇེ་པི་སི་དང་སྤར་ཏེ་ཁྱེར་ཅེས་མི་རུག། ཨམ་པར་ཊི་སི་དང་སྤར་ཏེ་ཁྱེར་ཅེས་མི་རུག། ལ་ཤོ་ལ་མ་རྒྱལ་ལ་འདུག་ཡ་ལེ། དག་ས་མ་ནེ་བི་ཇེ་པི་ནང་དག་ས་སི་སི་སྐུ་མདུན་ཨེམ་པི་སྐུ་མདུན་གུན་མ་རྒྱལ་ལ་འདུག་ཡ་ལེ། ཀོང་རེ་སི་ནང་མ་ནེ་དག་ས་ཡི་རྣམ་རྒྱལ་གུན་དག་ས་ལས་གཡོག་མེ་ཨ་ཟུག་ཡིན་ནོག་པ། མ་རྒྱལ་ལ་ཕྲུ་གུ་གཞོན་ནུ་གཞོན་ནུ་ཞིག་ཀྱང་རྒྱལ་ལ་འདུག་ཡ་ལེ། མར་ཁོང་གུན་ནི་ཨི་བོ་ཞིག་མར་སོག་པོ་ཞིག་འདུག་པ་ལེ། ལས་པོ་ཅོས་སང་ང་ལ་ཁོ་རང་གཅིག་དང་གཅིག་ཟེར་རེས་དང་ཅེས་པོ་མ་ནེ་བདེ་མོ་ཞིག་ཚོར་ར་མི་རུག་ཡ། དེ་བོ་ཀ་བོ་ཟེར་ནང་སྐྱོང་ཡོང་ཅེས་ཤིག་མ་ནེ་ཁེ་ཡོང་ཅེས་ཤིག་ཉིས་ཀོ་ལ་ཅང་མི་རུག་ཡ་ལེ། ཀོང་རེ་སི་ལ་བར་ན་ཧྲན་ཏེ་ཞིག་བི་ཇེ་པི་བར་ན་ཀོང་རེ་སི་ཡང་གཉིས་གསུམ་ཅིག་མ་སྙིང་ང་ཕོག་སྟེ་རང་ཀོང་རེ་སི་ན་ཆ་རུག་ལེ། ཀོང་རེ་སི་བར་ན་ཡང་ཧྲོངས་ཏེ་ནང་བི་ཇེ་པི་ནང་ཆ་རུག་ཡ། དག་ས་འོ་དེ་ནེ་ཨ་ཟུག་ཞིག་མ་ནེ་ཅང་ལ་དྭགས་སི་ནང་དར་སྐྱིད་ཕི་ལ་ལ་ཞིག་ཅོན་ཟེར་ར་ཙོགས་ཤིག་ད་ང་ཁ་ནེ་བུད་ཆ་རག་ཡིན་ན་མ་སྐྱོད་མི་རུག་ལེ། སྐྱོད་ལེ། ཨ་མ་ལེ་དེ་ནེ་དག་ས་ང་ཏང་ལ་དྭགས་ལ་དེ་ནེ་སེབ་གཱར་ཌི་ཕི་ཡ་ཀུ་ཅོ་མང་པོ་ས་སྲུང་སྐྱོབ་ཟེར་ཕི་ཡ་ཧ་ལ་ལེ། རྩ་ཁྲིམས་སི་སྲུང་སྐྱོབ་ང་ཏང་ལ་དྭགས་ལ་ཐོབ་དགོས་ཤེས་ནོག་ཞུ་ནོག། ཨ་མ་ལེ་ཀུག་ཤི་མོ་ལེན་ལེ་རྩ་ཁྲིམས་སི་སྲུང་སྐྱོབ་པོ་དེ་ནེ་ལ་དྭགས་སི་ཕི་ཡ་ཙམ་གྱི་ཁག་ཅན་འདུག་ལེ། ད་སྲུང་སྐྱོབ་པོ་ད་མ་ཁག་ཅན་ཡིན་ནོག་ཆ་ཆུ་ལེ། སྲུང་སྐྱོབ་པོ་ད་མ་ནེ་ཁག་ཅན་ཡིན་ནོག། ངེ་རང་ཨ་ལེ་ངེ་སྟོབས་ད་ཏང་སང་མན་ཡ་ཀ་ག་ལེ་ཐུགས་སན་ཚེ་ཡང་སྐུ་མདུན་ནེ་སྲུང་སྐྱོབ་ཕི་ལ་མ་ཧྲན་ཏེ་དག་ས་བཞེངས་ཏེ་དག་ས་མ་ནེ་ཅི་ཁ་ཡོང་ན་མི་ཁ་ཡོང་ན་ཁྱི་ཁ་ཡོང་ན་ཅི་ཡོང་ན་ཁོ་སྡིག་པ་རེ་ཁུར་ཏེ་ནོག་ཡ་ལེ། དེ་ཟ་ནེ་ཧིལ་ཀོང་སེན་ནང་ཡུ་ཊི་ཁྱོང་ཟ་ནང་མ་ཧྲན་ཏེ་བར་དོ་ཧྲན་ཏེ་བར་དོ་ཁུར་ཏེ་ནོག་ཡ་ལེ། དེ་བོ་མཐོང་ཁན་ཅིག་ཡ་མ་ནེ་པ་ཏ་ཆ་ཅེས་མེན་ཅོ་ཅོ་ར་ང་ཡང་མཉམ་པོ་འདུག་ག་ནོག། ད་ཇུ་ལུ་རྒྱལ་ས་ད་ན་སྤོ་ཁྱེར་ན་བེར་དུང་ཀོར་དུང་བཏང་སྟེ་ན་ང་ཡ་ཚང་མ་ཡང་ཧུ་ཤར་སོང་པ་ཀྲེག་ཤོར་ཉན་ཅན། དེ་ཀ་ཀ་ག་ལེ་སྡིག་པ་རིག་མ་ནེ་ཡ་ཟོ་ཁ་ལ་ཁོ་ལེ་ཞུ་ཡ་འགྲུལ་ལ་མཛད་པ་སམ་བེལ་ཉ་ལོ་ཕོག་སྟེ་རང་ལེབ་ཏུག་ངེ་རང་ཨ་ཚོགས་དེ་སེ་ད་སྟར་ལ་བདེན་པ་ལེ་མ་ནེ་ཐང་ཅིག་ཅིག་ད་མ་ནེ་ཁོ་རང་ཐོད་པ་བོ་ཅེག་སྟེ་རང་ཚོགས་འདུ་ལ་ཡོང་མ་ཉན་ན་ངེ་རང་སེར་ག་བཀྲ་ཤིས་ནང་ལེབ་ཏེ་འདུག། ཡུལ་ཕྲུ་གུ་ཡི་བོ་ད་ཡོང་རང་མ་ལེ་ཧྲིབ་ཅིག་ཡོང་ལོ། དེ་ཀ་དཀར་སྤི་ཡོད་དེ་ང་པ་ཞིག་ཡོད་དེ་ཅོ་ཅོ་རང་ཨ་ཕྲུ་གུ་མང་པ་ཞིག་ཁྲིད་དེ་ཁྱེར་ངེ་རང་ཀ་རུ་ཁྱེར་རོ་ནོག་སམ་ཡི་བེ་ངེ་རང་ལ་གོ་གི་རུ་ཁྱེར་དང་ནང་མ་ལོ་ལེ། དེ་ནེ་ཆ་ནང་སེར་ག་བཀྲ་ཤིས་ནང་ལེབ་ཏེ་འདུག་ལོ། ཁྲ་ན་ཡང་ཕྲུ་གུ་ཁ་ཅིག་ཟུམ་སེ་ཁྱེར་ཀག་ཡ། དེ་བེ་སྟིང་རང་ནེ་བང་ཁྱེར་པ་སང་བེར་དུང་ཀུར་དང་ཐོབ་པ་བག་ཤག་སྟེ་འདུག་ཡ་ལེ། དེ་ནེ་ངེ་ལ་ང་རང་བ་ཟ་ནེ་ཉོས་ཏེ་བོར་ཁན་ཡོད་དེ་མ་འདྲེ་སྒྲོལ་བེ་སྒྲོལ་ངེ་རང་པ་ཏི་བ་ཏི་ར་བ་ཟ་བ་ཟ་ཀ་ད་ལ་མ་ནེ་ཐོད་པ་ཅེག་ཁན་རྐང་པ་ཅེག་ཁན་ལག་པ་ཅེག་ཁན་ཙམ་ལེབ་ཏུག་པ་ལེ། བདེན་པ་ལེ་མ་ནེ་ཕྲུ་གུ་ཚང་མ་ནག་ཧྲན་ཏེ་བར་དོ་མཐོང་ཡ་ལེ། མ་ཧྲན་ཏེ་ཡུལ་པ་ཕྲུ་གུ་ནང་བར་དོ་མཐོང་བུ་མོ་ནང་བར་དོ་མཐོང་ཡ་ལེ། དེ་ནེ་དེ་ནང་ནང་མ་ནེ་ཡུལ་པ་ཕྲུ་གུ་ཀ་ག་ལེ་ཡོག་ལ་སྐྱོད་ཁན་ངོ་ན་དག་ས་མ་ནེ་སྡིག་པ་རིག་ཚང་མ་མ་ནེ་ནོ་ལ་ཟིམ་གྱི་ཡང་མ་ཐོབ་པ་ཅི་ཡང་མ་ཐོབ་པ་མ་ནེ་རྩིས་དང་འགྲིག་ཤེས་ཤོད་ངེ་རང་ཕྱོགས་གང་ཡོད་ནེ་མ་ནེ་ཨ་ཉེ་མོ་བ་སྒོན་ཙ་ཉེ་མོ་སོང་པ་སྡིག་པ་རིག་ཚང་མ་ལེ་བཞུགས་དང་ཡུལ་པ་ཕྲུ་གུ་ནེ་ལ་རྒྱལ་ལ་སྐྱོད་དེ་ནེ་ད་གཞོན་ནུ་ཚོགས་པ་ཟེར་ན་ཡོད་ཅིག་ཅི་ནེ་གཞོན་ནུ་ཚོགས་པ་ནེ་མ་རྒྱལ་ལ་ལ་སྐྱོད་དེ་ངེ་རང་ཅི་ཟེར་ན་ཡིན་ན་སིལ་ཀ་ནང་མ་ནེ་རྒྱལ་ལ་རྒྱལ་ལ་མ་མང་པོ་ཡོད་དེ་ངེ་རང་ཨང་བ་སིལ་ཀ་ན་སྡིག་པ་རིག་ཚང་མ་དག་ས་དེ་ན་ཟུག་པོ་ཅི་ཟེར་ནོག་ལེ། ཨ་ཟུག་པོ་སིལ་ཏེ་ནང་ཅི་ཏོང་ཐོབ་པ་ནོག་པ། པོ་ལེ་ང་ནི་མ་སིལ་པེ་ཤེ་དང་འགྲིག་འགྲིག་ཟེར་ནོག་ཅི་དེ་ཚང་མ་ཟ་བུ་ཚོང་ཏེ་ནོག་པ། ཁོང་ཉེ་རང་སྡིག་པ་རུ་ཀུན་ད་ང་ཏང་ཨ་ཟུག་ཡུ་ཊི་ཐོབ་དགོས་ཚེ་དེ་པོ་སྟར་རེ་བཞག་ར་ནོག་ཉེ་རང་ཨ་ལེ། ག་རི་ཚང་མའི་ཀ་ང་ཏང་པོ་སྟར་རེ་བཞག་ར་ལ་ཁྱེར་ར་ནོག་ཡ་ལེ་ཟུམ་སྟེ་ཁྱེར་ཏེ་ཁྲ་ནེ་ནང་ཁྱེར་པ་དེ་ནེ་ཀེ་ཤིག་བཅོས་པ་སང་ང་ནང་ཡང་ཅིག་ཅིག་ཡོད་ཉེ་རང་ཨ་ལེ། དག་ས་ཡག་ཤེས་རིག་འཛིན་དང་གཉིས་ཀོ་ཟ་མ་ན་ཏོ་ཏང་ཨ་ལེ་ཆ་སྐྱོད་ཅ་ཏེན། ཡང་ངི་སྟོབས་ཟེར་ཡིན་ནོ་དེ་ཚང་ཁོ་ལ་མ་ནེ་ཀོ་རེ་ནང་ཟ་མ་ན་ཏང་ཆ་སྐྱོད་ཅ་ཏེན། ཐང་ཅིག་ཅིག་ཟ་མ་ན་ཕྲུ་གུ་ཞིག་སྡིག་པ་རིག་ཏང་སྤ་སྟིང་ནེ་བོ་འགྲིག་ཏེ་སྟིང་ནེ་ཁོ་སྡིག་པ་རིག་ཁོ་རང་གུ་ཟུར་ར་མ་ནེ་ཡང་ཆོག་ཤེས་ཧོ་ཊོལ་ཏང་འདུག་སྐབས་ཐོབ་མ་ཐོབ་པ། ང་ནང་འོ་དེ་རིག་འཛིན་ནུས་ཀོ་ཟུམ་སྟེ་ཁྱེར་ལེ་ཁྲ་ནེ། ང་ད་པུས་ཕི་ཏོག་ལེ་ཁོ་རིག་འཛིན་པུ་དང་མ་པུས་པུ་ཙ་འོ་བོས་ལེ། དེ་ནང་བཅོས་ཏེ་ཉེ་རང་དག་ས་མ་ནེ་ཉེ་རང་བུ་མོ་ནི་མ་ཧྲན་ཏེ་ལ་ཐུག་བཅོས་ཏེ་དག་ས་ཅང་བུ་མོ་ནི་མིང་བོ་མི་ཁུར་ཤེས་པ་མ་སྐྱོར་མོ་ཡོང་བ་རག་ཡ་ཚོར་ར་རག་ལེ། དེ་བོ་ངས་ཅིག་ཅིག་མི་ཟེར་ལེ། ཨ་ཟུག་ཅིག་ཅིག་ཉེ་རང་ཨ་ལེ་ཨ་ཟུག་པར་ཊི་ཅིག་ཅིག་མི་ཟེར་ལེ། ང་ཅང་ན་ནང་པའི་ཚོགས་འདུ་སེ་ཉེ་རང་ན་ལ་བཅོས་ཏེ་ཡོད་མཁན་ཡོད་དེ་ནོག་པ། དེ་ངོ་ན་ང་ཞེ་མིང་བོ་ཁུར་ཤེས་ལ་ལེགས་ཆ་བཅོས་ཟ་ན་ཁག་པོ་སྐྱོད་འདུག་ལེ། བདེན་པ་སྐྱོད་འདུག། སྲུང་སྐྱོབ་པའི་ཕིའ་དེ་ནེ་ང་ཏང་ལ་དྭགས་པ་འོན་ལ་མ་ལེ་ཀུག་ཤི་མོ་ལེན་ལེ་ང་ཏང་ཅིག་ཅོ་གོ་ཤེས་སེ་ནོག་ང་ཏང་ཨི་ འོ་དེ་ནེ་དག་ས་ཡི་ཀ་ན་འོ་ང་ཡང་སོང་ཏང་ས་ལེ་མ་ག་སྲུང་སྐྱོབ་ཕི་ལ་དག་ས་ཀ་ཐུག་སན་ཉེ་རང་སྲུང་སྐྱོབ་ཕི་ལ་གོ་མཛད་དེ་བཞེངས་ཏེ་ནོག། དེ་སྲུང་སྐྱོབ་ཕི་ལ་ང་ཏང་ཆོས་ཐོག་ཚང་མ་ད་དག་ས་ཅིག་སྒྲིལ་སོང་སྟེ། ཉེ་རང་ཨ་ལེ་སྲུང་སྐྱོབ་ཕི་ལ་ཀུ་ཅོ་ཏང་ནོག་ཡ་ལེ། ཤེ་སུ་ནི་མུ་སུ་མན་ཀིར་ཅན་ང་ཏང་ནང་ཚོགས་ད་དེ་ག་ལེ་འུ་སྐྱོང་པ་བོར་ཏེ། དེ་ཕི་ལ་སྲིད་པའི་ཕི་ལ་ཏ་མ་ནེ་སྲིད་དེ་ཨ་ཟུག་གི་སྲུང་སྐྱོབ་ཕི་ལ་ཏ་མ་ནེ་ཀུ་ཅོ་ཏང་གོ་ལེ་ཐོབ་དགོས་ཉེ་རང་། དེ་ངས་བདེན་པ་དྲང་པོ་ཞུ་ནེ་སྲུང་སྐྱོབ་ཕི་ལ་ཉེ་རང་ཨ་ནང་ཡོད་མཁན་པར་ཊི་ནང་ཡོད་མཁན་ནི་བི་ཇེ་པི་ཟེར་ར་ཙོགས་ཀོང་རེས་ཟེར་ར་ཙོགས་པི་ཌི་པི་ཟེར་ར་ཙོགས་ཡང་མན་པ་ཚང་མ་དེ་ཀུ་ཅོ་ཏང་ཅེས་སི་འོས་པ་ནོག་པ་ལེ། བདེན་པ་ནོག། ཅི་ཟེར་ན་ང་ཏང་སྲུང་སྐྱོབ་པོ་མེད་ན་མ་འགྲིག་པ་ལེ། ང་ཏང་ས་སྐྱ་རྡོ་སྐྱ་ས་གཞི་རྡོ་གཞི་ཅི་ཚང་མ་ང་ཏང་ཀལ་ཅར་དེ་མ་ཚད་ནོ་ཀ་རིག་འདྲ་ཅི་ཚང་མ་ལེ་ཉེ་རང་ཨ་ལེ་དེ་ཕི་ལ་ང་ཏང་སྲུང་སྐྱོབ་པོ་ཏ་མ་ནེ་འོས་ལེ། སོ་ང་ཏང་ཨི་སྲུང་སྐྱོབ་པའི་ཕིའ་ང་ཏང་ལ་དྭགས་སི་མི་མང་རེ་རེ་ཁག་ནན་དགོས་ཤེས་མ་ཁག་ཅན་མ་ནེ་ཚང་མ་ནན་དགོས་ཤེས་ནོག། ཅི་མ་ནེ་སྲིད་དེ་ན་ཡོད་ཅ་སྲིད་དེ་ན་མེད། ཚང་མ་དེ་ཉེ་རང་ཨ་ལེ་མ་ནེ་ཁོ་རང་ཨི་བི་ནང་ད་ཚང་མ་ནན་དགོས་ཤེས་ཁག་ཅན་ཡིན་ནོག་ཞུ་ཞུ། དེ་ནང་ནང་ཡོང་ཅེས་ཤ་ནི་གཞོན་ནུ་ནི་མང་ང་ནན་དགོས་ཤེས་ཡིན་ནོག་ཡ་ལེ། ད་ང་ཡ་ཙོགས་སོང་ཅི་ད་ལོ་85སོང་ཆ་ཁ་ནེ་དྲག་ལེ་ནོག་ཁོ་ཙེ་ཙམ་ཞིག་ཨི་གཞོན་ནུ་གུན་ནི་མ་ནེ་བུ་ཚ་ཡིན་བུ་མོ་ཡིན། མ་ནེ་ཨིན་ནའང་སྲུང་སྐྱོབ་ཕི་ལ་ཀུ་ཅོ་སལ་དགོས་ཤེས་མ་ཧྲན་ཏེ་ཨིན་ནོག། ཅི་ཟེར་ན་ཐོ་རེ་ང་ཏང་ནོ་ཀ་རི་ཞིག་འདྲ་ཅི་ཞིག་འདྲ་མོ་ལ་ཟིམ་ཞིག་འདྲ་སིལ་ཅེས་ཞིག་འདྲ་ཅི་ཞིག་འདྲ་ཞིང་ཁང་པ་ཅི་ཚང་མའི་ཀ་ང་ཏང་ཁག་སུ་ཆ་ཅེས་སེ་མ་ནོག་ཅོ་ཅོ། སྐྱོད་ལེ། ཨ་མ་ལེ་སྟིང་མཇུག་པའི་ཀ་དེ་ནེ་ང་ཏང་ལ་དྭགས་སི་བུ་མོ་ནེ་ཕིའ་ཨ་མ་ལེ་ཕྱོགས་ནེ་ཀོག་ཤིག་མོལ་ལེན་ལེ། དག་ས་ལ་དྭགས་སི་བུ་མོ་ན་དེ་ཟ་ནེ་ད་ང་ཏང་བུ་མོ་ན་ཉེ་རང་མང་ཆེ་ཅིག་གི་ཡིན་ན་ཨིལ་བི་ན་མ་ནེ་ཚོགས་པ་ཆེན་པོ་ཡོད་དང་མེད་ཀག་ལེ། གོ་མ་གོ་མ་ཨིལ་བི་བཙུགས་ཏེ་ནོག་ཡ་ལེ། ཨིལ་བི་བུ་མོ་མ་ནེ་མེད་ཀག་གོ་མ་གོ་མ་ཁོ་རང་ཡིན་ན་བུ་མོ་དེ་བཙུགས་མཁན་པོ་ཁོ་རང་བདེན་པ་དང་ང་ཟེར་ན་རྩོག་པོའི་ཆ་ཆེ་རག་ཧ་ལེ་རང་འདི་ཅིག་ང་རང་ཡིན་ཡ་ལེ་བཙུགས་ཏེ་ནོག། ད་དག་ས་ཀ་ཚང་མ་ལ་བུ་མོ་ཚང་མ་ཁྱོ་ག་ཡིན་ནོག་ཡ་ལེ། ཨ་མའི་བུ་མོ་འཇིགས་པོ་ཡིན་ནོག། ཚོགས་པ་མ་མང་པོ་འདུག། ཉེ་རང་ཁྲིམས་ངན་བི་ངན་དེ་ཚང་མའི་ཕི་ལ་ཕྱག་ལས་མཛད་མཁན་མ་ནེ་རྒྱལ་ལ་འདུག། མ་ནེ་ཚོགས་པ་མང་པོ་དེ་ཚོགས་པ་ཚང་མ་དང་ཨི་སྲུང་སྐྱོབ་ཕི་ལ་མ་ནེ་ཕྱག་ལས་མཛད་མཛད་དེ་ངས་མ་ནེ་ཐལ་མོ་བཞག་སྟེ་ཚང་མ་ལ་ཇུ་ཞུ་དེ་ཡ་ལེ། ཐུགས་རྗེ་ཆེ་ཨ་མ་ལེ། དེ་ནེ་ང་ཏང་རེ་བ་ཅོན་དེ་ནེ་དེ་རིང་སྒྲིག་རིམ་མི་མང་སྐོར་ལ་མ་ལྡེ་མོ་གཟིགས་ཏེ་འགྲོ། ཨ་མ་ལེ་དེ་ནེ་ང་ཏང་སྲིད་དེ་ནང་ང་དེ་ནེ་ལོ་20ཐལ་ཅིག་ཕྱག་ལས་མཛད་ཀྱག། དེ་ན་ཨིན་ནའང་དེ་ནེ་ལོ་16གི་ནང་ཁོ་ག་དེ་ནེ་སྲིད་དེ་ན་བཞུགས་ས་མཛད་དེ་ནོག། དེ་ནེ་ཁོང་དེ་རིང་ང་ཏང་མ་ལྡེ་མོ་ནང་མཉམ་པོ་དེ་ནེ་ལ་དྭགས་ས་ཨེ་ཇི་ཊེ་ཤན་ཟེར་ནེ་བུ་མོ་ནེ་ཁག་ཀ་ཟུག་ཞིག་ཡོད་པིན། ཡ་སྐ་ལས་བར་དོ་ཞིག་གི་ཐོག་དེ་ནེ་སྲུང་སྐྱོབ་པོ་ང་ཏང་ལ་དྭགས་སི་ཕིའ་ཙམ་ཞིག་ཁག་ཅན་ནོག། དེ་བོའི་ཀ་མ་ལྡེ་མོ་མོལ་ལ་མཛད། ང་རེ་བ་ཅོན་མི་གུན་ལ་ལྡེ་མོ་གཟིགས་ཏེ་འགྲོ། ཐུགས་རྗེ་ཆེ། ཇུ་ལེ། ཇུ་ལེ། ཇུ་ལེ།